ແບກ ຈົ່ມແບກໄດ້ເລີຍ. ເນາະ ສັ້ນມັນບໍ່ເອົາ ເອົາຊິນ້ອຍຍາວເອົາ. ສັບມັນແປັບດຽວນີ້ຊິເຕັມແລ້ວ. ໂອ້ ເຈົ້າຂອງຫາຕື່ມນຳ ໜັກໄວ້. ປາເດີນປ່າມື້ນີ້ ຫາໜໍ່ຄືເກົ່າ. ລຸຍ ລຸຍ ລຸຍ. ເບິ່ມ ຊິຖາມ ເບິ່ມນະ. ໂອ້ ໂອ້ ເອົາແມ່ງເລີຍນີ້ ມັນຕາຍແລ້ວ. ແຖວນີ້ແຫຼະ ມັນກິນໜໍ່ໄມ້. ໄມ້ສົດເດ້ນີ້. ບໍ່. ນີ້ ນີ້ ສວນມັນນີ້. ໃສ? ບ່ອນກົກໄມ້ຮະ. ເອີ ເດ້ ບ່ອນເຂົາຢູ່ ນີ້ຄືບ່ອນເຂົາມຸງຫັ້ນເນາະ. ໃສ? ນີ້ຄືສັງກະສີນະ. ເອີ ກໍບ່ອນຕູບເຂົາຫັ້ນແຫຼະ. ບ່ອນໃດວະ? ຮາກຫຼາຍເດ້ແຖວນັ້ນນະ. ສວນມັນຕົ້ນ. ຂຶ້ນເອົາໄໝ? ຍອມໄປ ຂ້າພັນມັນເລີຍ. ບໍ່ໄດ້ຮຽນວິຊາແກ່ມາ ຂຶ້ນບໍ່ໄດ້. ຮຽນແຕ່ວິຊາຫຍັງ? ວິຊາສະໝິງກັງ ສະໝິງລູກລິງກັງ. ເສຍຮ້ອງໄຫ້ຄັບອາຈານ. ໄອ້ເหี้ຍ ສັກອະໄລເສຍຮ້ອງໄຫ້ ເວລາຂອງຂຶ້ນຈະໄປຮ້ອງໄຫ້ທັງວັນເລີຍ. ເດໆ ເອົາໄໝ ໜໍ່ນະ. ເດ ຟັນເອົານະແມ. ມັນຍາວໂພດ ມັນສູງແລ້ວ. ມັນຊິເປັນຫຍັງ? ມັນເປັນໄມ້ແລ້ວນະ. ມັນຊິເປັນໄມ້ເປັນດາບ. ເອົາ ມັນແຂງຈັ່ງໃດ? ໂອ້ ກະຍອດພຸ້ນແລ້ວ ກະຍອດມັນ. ຊິເອົາຈັກ ເອີ ເອົາຕົວນີ້. ໂຕຕ່ຳບໍ່ຕ້ອງເອົາ ບາດນີ້ງາມກະຢ່າມັນ. ໂອ້ ລືມໃສ່ຜ້າອະນາໄມມື. ໂອ້ ແລ້ວກະເນາະ. ຈັກຫຍັງຕ່ຳກະຕ່ຳ ບ້ອງມັນເດ້. ເປັນກຽດ 3 ປີກະມີໄວ້ລະ. ທີມງານພາມາຫາໜໍ່ໄມ້ເນາະ ມື້ນີ້ເນາະ ຄຸນນະພາບເດ້. ງົວກິນໝົດນະ. ເອົາ ລົງໄປນັ້ນເດ້ບາດນີ້. ໂອ້ ຄົນທາງນີ້ແຫຼະ. ໂອ້ ຂີ້ຕົມ ເປື້ອນ. ຢຽບມາຕາມທາງ. ແລ້ວຜະລິດຕົວນີ້ເລີຍນ້ອຍ ຢາງມັນຕາຍ. ສັ່ນແທ້ວ່າ. ຢາກສະບາຍລະຄັດຂາຕົວເອງລົງ. ເຫັນຢູ່ຫວາ? ເຫັນ. ເອົ້າ ວານນີ້ຂຶ້ນຢູ່ນີ້ ວັນນີ້ກໍລົງຢູ່ນີ້ ກໍເລາະພຸ້ນເລີຍ. ບາດເຈັບແລ້ວນີ້ເຮີ້ຍ. ບາດເຈັບແລ້ວ. ນີ້ໆ ລົງໄປເທິງນີ້ກໍເລາະອ້ອມຈົນມາຮອດນີ້ກໍໄດ້ແລ້ວ. ໄປ ລົງໃສ່ກະໂຫຼງແລ້ວເດ້ ໜໍ່ໄມ້. ໂອ້ ເກັບເຫຼັກໄຫຼພີ່ນ້ອງເອີຍ. ຫຼາຍເຫຼັກ. ຊິຕົກອີ່ຫຍັງ? ບໍ່ແມ່ນ ກິນບໍ່ໄດ້ຕິບໍ? ໄດ້ ປາ ປາ. ສະບາຍດີຊາວໂລກ. ມື້ນີ້ມາພົບກັບກີແກ້ວອີກເຊັ່ນເຄີຍ. ສາຍານອນກິນ ລືມຕື່ນສາຍາ. ໂອ້ ບໍ່ ໜາມລະ ຊິເບິ່ງ ຈິບເອົາເດີ ມືນະ ໂອ້ຍ ມືມັນບໍ່ມີເລັບ. ໂອ້ ລະວັງກັນດ້ວຍນະຄັບ ວັນນີ້ທາງມື່ນ ຍຸງກະຫຼາຍ ທາງກະມື່ນ. ລຸຍ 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 ທາງມື່ນເນາະມື້ນີ້. ມາກັບເບິ່ມພາລຸຍ ລຸຍຂອງແທ້ແລ້ວມື້ນີ້. ເຮີ້ຍ ໄດ້ເຫັດນີ້ເຮີ້ຍ ເຫັດຊີ້ນມື້ນີ້ ໂຊດູ ກິນໄດ້ບໍ່ທຸກຄົນ? ບໍ່ໜ້າຈະກິນໄດ້. ເຫັດອີ່ຫຍັງວະ? ເຂົາເອີ້ນເຫັດຫຍັງວະ? ເຫັດຊີ້ນບໍ່? ເຫັດອີ່ຫຍັງກໍຢ່າມັນ. ເລືອດອອກລະເດ້ ໜໍ່ບັກງາມໆ. ເອົ້າ ນີ້ທຸກຄົນເບິ່ງ ມື້ນີ້ຊິມາເອົາໜໍ່ໃຫ້ເບິ່ງວິທີຕັດໃຫ້ຖືກວິທີ. ຕັດແລ້ວຈັບຂຶ້ນມາເດີໃຫ້ຖືກວິທີ. ຖ້າບໍ່ຕັດຂຶ້ນມາແລ້ວຊິບໍ່ໄດ້. ແກງເທັມ. ໂອ້ ໜໍ່ນັ້ນຄືງາມແທ້. ບໍ່ເອົາຫຍັງວ່າໂຕສັ້ນນະ. ໂອ້ ເປັນຫຍັງ? ບໍ່ຄັກນະ ບໍ່ຄັກອີກ. ໜັກກະໜັກແບບນັ້ນ. ໂອ້ ໜັກກະໄດ້ຫຼາຍ. ໂຕນັ້ນມັນປ່ອງ. ໂຕມັນປ່ອງນະ ມັນງາມນະ. ມັນປ່ອງ ເຮົາບໍ່ໜັກຢູ່ ມັນໄດ້ໜ້ອຍ. ໂອ້ໂຫ ເອົາແລ້ວ ໂອ້ຍ ພັກກະໄດ້ ເອົາ ແຫຼະ ຈັດໄປ ວັນນີ້. ໂອ້ ລະວັງດ້ວຍນະຄັບ. ໄມ້ຊົງເຂົາມີແຕ່ເອົາໂຕນີ້ ດຽວຕັດຕໍ່ເດີ ເວົ້າພາສາໄທ. ໂອ້ ໃຫຍ່ກວ່າໜ້າອີກ. ຕົ້ນພັນກໍງາມ. ໃສ່ຖົງ. ໂອ້ ໂອ້ ອ່ະ ບໍ່ຖືກໃຈວ່ານອນ ນອນນ້ອຍ. ສົມກັບວ່າມາກັບເບິ່ມພາລຸຍແທ້ໆ ມື້ນີ້ ລຸຍຢ່າງດຽວ. ມັນຈົນຊິເປັນໄມ້ລະ. ຮະ? ຕັດເລີຍ ຕັດສູງ ຕັດບໍ່ເຖິງເດ້ ຕັດສູງ. ໂອ້ ຍຸງບັກຫຼາຍ. ໂອ້ ໂອ້. ພຸ້ນນະ ໂອ້ ຈັບກ້ອງຢູ່ມັນກໍຍັງກັດ. ເປັນໄມ້ມັນນະ ໄປ. ປາຍແກ່ມັນ ປາຍສູງມັນນີ້ ບໍ່ໄດ້. ມັນໄໝ້ແລ້ວຍັງ ປ້າ ຍຸງຫຼາຍເກີນ. ບາງເລີຍເນາະ. ໂອ້ ສຽງນ້ຳຫ້ວຍເວີຍ. ຄັກຫຍັງວະ ອາບນ້ຳຫຼິ້ນ. ແມ່ນໆ. ເດ້ ໜໍ່ໂຄດງາມເລີຍ. ຄັກສຸດ. ລະດູການໜໍ່ໄມ້. ວ້າ ໜໍ່ນັ້ນຈົນຍາວຂຶ້ນເທິງພຸ້ນ. ນູ່ນ. ງາມ. ກຳລັງເອົາໜໍ່ໃຫຍ່ເນາະ ຈັງຫວະນີ້ ມາເບິ່ງວ່າຊິໄດ້ບໍ່. ເອົາໃຫ້ໄດ້ ເອົາໃຫ້ໄດ້. ມາຕິດຕາມເບິ່ງນຳກັນເນາະ ວ່າຈະເອົາໄດ້ບໍ່. ປັ້ນເລີຍ. ໂອ້ ໜໍ່ບັກໃຫຍ່. ໂຊກ່ອນ ໂຊກ່ອນ. ໃຫຍ່ແຮງອີ່ຫຼີ. ເປັນໝູເດ້ໄງ. ຄັນມາປູກຢູ່ບ້ານນີ້ເນາະແກ້ວ. ສອງສາມໜໍ່ນີ້ກໍພໍແລ້ວນີ້. ໜໍ່ດຽວຊະບໍ່ຈັກແກງ. ໜໍ່ດຽວກໍພໍແກງແລ້ວ ເນາະ. ຕ້ອງກິນຢູ່ໃນເຮືອນ. ວ້າ ສຽງນ້ຳຕົກນະ ຊົ່ວ ຊົ່ວ. ໄປ. ປະຈົນໄພແຮງອີ່ຫຼີ. ມາປະຈົນໄພ ເຂົ້າປ່າຫາໜໍ່ໄມ້. Oh yes. Oh yes. ໂອ້ໂຫ. ໜັກກວ່າເຈົ້າອະຄັດ ໜັກກວ່າເຈົ້າອະຄັດ ໜັກກວ່າເຈົ້າອະຄັດ. ຍຸງຫຼາຍ. ປ້າ ໜໍ່ນັ້ນນະ ງາມໆນະ. ໂຄ້ງໄປທາງນັ້ນແລ້ວ. ມາເອົາແຖວນີ້ກ່ອນ. ໂຄ້ງໄປທາງພຸ້ນແຫຼະ ໂຄ້ງໄປທາງຊັ້ນພູນະ. ພຸ້ນນະ ເຊຍເບິ່ມ ຢູ່ຊຸມນັ້ນນະ. ຮະ? ເຕັມກະສອບເລີຍ. ເຕັມກະສອບແລ້ວ. ມື່ນແຮງອີ່ຫຼີ. ພຸ້ນນະ ໜໍ່ນະ ເຍອະແຍະ ໂອ້ ເຍອະແຍະ. ເຍອະແຍະອີ່ຫຼີໜໍ່ນີ້. ເຍອະ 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 ເຍອະແຍະ ໜໍ່ໄມ້ເຍອະຈິງໆ. ໂອ້ ເຕັມເລີຍ ໃຊ້ເຊືອກ ຊິມັດລະ. ໂອ້ ມັດບໍ່ໄດ້ ກໍບໍ່ໄດ້ນີ້. ເຕັມກະສອບ. ປາເຮືອງກໍເຕັມແລ້ວບໍ່ຈັກ. ມີແລ້ວຫວາ? ໂອ້ຍ ອັນຕະລາຍເດ້. ໄດ້ບໍ່? ຍັງແຕ່ຊອບປາເຮືອງແຫຼະ. ເລືອດແຕກແລ້ວ. ໜໍ່ໄມ້ໂຄດຫຼາຍເລີຍ ພຸ້ນນະ. ໜໍ່ເລັກໜໍ່ໃຫຍ່ມີໝົດເລີຍ. ປາເຮືອງ ຢູ່ໃສ? ລົງມາ ລົງມາ ເຕັມແລ້ວ. ເຕັມກະສອບເລີຍ. ຜ່າເລີຍ. ຖ່າຍແລ້ວນີ້ ຖ່າຍແລ້ວ. ນີ້ທຸກຄົນ ນີ້ມັນຄືຕົວອະໄລທຸກຄົນ? ໂຕເຫ້ຍ. ສວຍຈິງໆ. ໂອ້ຍ ພໍບໍ່? ນັ້ນລະ ບ້ານເຮົາມັນກໍສ່ຳບ້ານເຮົາ. ຕົ້ມໜຶ້ງເລີຍ. ເອົາໄປຈີ່ກິນເລີຍ. ໂອ້ ຊິເປັນກິນ. ໂອ້ ຍັງບໍ່ເປັນກິນ. ໂອ້ ແມ່ງອັນນີ້ແຮງແຊບ ມັນຄັກ. ສັ່ງເວົ້າ ກອບແກບອີກ ຕົວນີ້ເດ້. ໃສ່ກະເປົາໄວ້. ໂອ້ ມັນເປັນດ້ວງແຮງຄັກແຫຼະ. ເປັນດ້ວງເນາະ. ໂອ້ ວ່າແລ້ວກໍໄດ້ຕົວເປັນດ້ວງມື້ນະ. ເອົາມາຫຼິ້ນຢູ່ໃນ ຈະໄປຖິ້ມຢູ່ໃສຕົວເປັນດ້ວງນະ? ໄດ້ມື້ນະ ບໍ່ໄດ້ກິນ. ເສຍທີ່ຂົ້ວກິນບໍ່? ເສຍທີ່ຂົ້ວກິນ. ລູກໝີ່ ມັນຊິຕີເຈາະເອົານີ້ຕະຫຼອດ. ພໍແລ້ວຫວາ? ຕອນນັ້ນເຮົາໄປໄກໜ້ອຍ. ມັນຊິຂຶ້ນອີກຢູ່ບັດນີ້ນະ. ມາເລີຍ ຂຶ້ນເລີຍ. ໂອ້ ຈະໃຫ້ລົງມາຫຍັງເຂົ້າມາ. ມັນບໍ່ມີແນວໃສ່ ເຫັນບໍ່? ຈັກໃຫ້ລົງມາຫຍັງອີກ. ຫຼັງຈາກທີ່ເຮົາຫາໜໍ່ໄມ້ສຳເລັດ ເຮົາກໍຊິໄດ້ເດີນທາງກັບເນາະ ບັດນີ້ເນາະ. ຂຶ້ນພູລົງເຂົາ ຂຶ້ນເຂົາລົງພູ. ອັນນີ້ເຂົ້າໄປຢູ່ ສັ່ນຕິດເອົາໄວ້. ຕົວນີ້ແຫຼະກະຈອດຫຼາຍ. ນີ້ຮອດໃສແລ້ວນີ້? ພຽງນ້ຳໂຕນຕິທາງໜ້າ. ນ້ຳຕົກເລີຍ. ທຳນ້ຳຕົກ. ຊິພາເຈົ້າໄປລອຍນ້ຳນີ້ນະ. ເດ້ ເຈື່ອ ໜໍ່ໄມ້ນະ ສອງໜໍ່ສວຍໆ. ມີລົມຖືກເດ້. ແບກນ້ຳປ່າ. ກັບ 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 ໄດ້ຫຼາຍແລ້ວບັດນີ້. ຫຼາຍເນາະ ພາກກໍຫຼາຍຄືກັນ. ເຮັດລຶ້ງໆຢູ່ ດູພາກ ສະໝັກພັກນີ້ ຄືນີ້ບໍ່? ເອີ ຂາຍສາວແກ ໂອ້ ມານີ້ກໍໄດ້ຂຶ້ນລົງ ຈະເບິ່ງ ຂອງຂາອ່ອນແຮງມັນ ສຸກຂຶ້ນນ້ຳ ຂຶ້ນມາອ່ອນກໍໄດ້ ບວຍ ເຂົ້າກໍຫິວໜ້ອຍ ຢູ່ກ່ອນ ຢູ່ກ່ອນ ມາເດີ ໄປຖ່າຍກ່ອນ. ສຸກຂຶ້ນນ້ຳຂຶ້ນໂນນກ່ອນ ຂຶ້ນນະແມ່ ຂຶ້ນນະແມ່ ກໍບໍ່ມີແຮງແລ້ວວະ. ເດືອນໃໝ່ກໍແລ້ວເນາະ. ກໍນັ້ນນະຄັບທຸກຄົນ ວັນນີ້ພາທຸກຄົນມາເຂົ້າປ່າຫາໜໍ່ໄມ້ກັນນະຄັບ. ຖ້າທຸກຄົນຊອບຄລິບນີ້ກໍຢ່າລືມກົດໄລ ກົດຕິດຕາມ ກົດແຊ ທີ່ສຳຄັນຢ່າລືມກົດກະດິ່ງ ເພື່ອໄມ່ພາດຄລິບໃໝ່ໆຈາກພວກເຮົາ. ຂອບຄຸນຄັບ ແລ້ວເຈີກັນໃໝ່ຄລິບໜ້າ. ບາຍບາຍ.